ເປີດເຜີຍວ່າຄະນະລັດຖະມົນຕີມີມະຕິເຫັນຊອບໃຫ້ອົງການຂົນສົ່ງມວນຊົນກຸງເທບ ຫຼື ຂສມກ ໃຊ້ພື້ນທີ່ຂອງການລົດໄຟຟ້າຂົນສົ່ງມວນຊົນແຫ່ງປະເທດໄທ ຫຼື ລຟມ ເພື່ອເປັນທີ່ຈອດລົດໂດຍສານປະຈຳທາງ ແລະກະກິດຈະການຈຳນວນສາມແຫ່ງ ແລະໃຫ້ຄິດຄ່າຕອບແທນການໃຊ້ພື້ນທີ່ດັ່ງກ່າວ ທີ່ຕົກລົງກັນຕາມທີ່ກະຊວງຄົມມະນາຄົມສະເໜີ ໂດຍ ລຟມ ຈະສະຫງວນສິດໃນການຂໍຄືນພື້ນທີ່ ກໍລະນີມີຄວາມຈຳເປັນຕ້ອງໃຊ້ພື້ນທີ່ໃນພາລະກິດຕາມວັດຖຸປະສົງຂອງ ລຟມ ດັ່ງນີ້ຄັບ. ໜຶ່ງ ເພິ່ນວ່າຈັ່ງຊີ້ ພື້ນທີ່ບໍລິເວນສູນສ້ອມບຳລຸງສະຖານີຄອງບາງໄຜ່ ຈັກຢູ່ຫວ່າງໃດ ຜົມກໍບໍ່ເຄີຍໄປເດນີ້. ໂຄງການລົດໄຟຟ້າມະຫານະຄອນສາຍສະຫຼອງລາຊະທຳ ພື້ນທີ່ສະຖານີຄອງບາງໄຜ່. ສອງ ພື້ນທີ່ບໍລິເວນລານຈອດ ອີ່ຫຍັງນີ້ ລານຈອດແລ້ວຈອນ ໂອ້ ຈອດແລ້ວຈອນ ຈອດລົດໄວ້ແລ້ວກໍໄປຕໍ່ ຈອດແລ້ວຈອນ ໂອ້ ສະຖານີເຄຫະ ໂຄງການລົດໄຟຟ້າສາຍສີຂຽວ ຊ່ວງແບລິງ ເຖິງສະໝຸດປາການ ກັບພື້ນທີ່ສະຖານີເຄຫະ ກັບຜູ້ຢູ່ແຖວນັ້ນກໍຊິຮູ້ດີມັ້ງ ຊອຍແບລິງເນາະ ສະໄໝກ່ອນດັງເດ້ ຊ່ວງແບລິງເຖິງສະໝຸດປາການ ກັບ ສາມ ພື້ນທີ່ບໍລິເວນສູນສ້ອມບຳລຸງຫ້ວຍຂວາງ ເພື່ອໃຫ້ ຂສມກ ໃຊ້ເປັນອູ່ຈອດລົດໂດຍສານປະຈຳທາງປັບອາກາດພະລັງງານສະອາດ ລົດໄຟຟ້ານັ້ນລະຄັບ ຂອງ ຂສມກ ຊຶ່ງຄະນະລັດຖະມົນຕີມີມະຕິເມື່ອວັນທີ 17 ມິຖຸນາ 68 ອະນຸມັດໃຫ້ ຂສມກ ເຊົ່າລົດໂດຍສານປະຈຳທາງ EV ຈຳນວນ 1,520 ຄັນ ເພື່ອທົດແທນລົດໂດຍສານຂອງເດີມ ທີ່ ຂສມກ ໃຊ້ຢູ່ນີ້ຄັບ ມີອາຍຸຕ້ອງ 20 ເຖິງ 30 ປີ ມັນເກົ່າແຮງລະ ລວມທັງຈະຕິດຕັ້ງລະບົບອັດປະຈຸໄຟຟ້າສຳລັບຊາດໄຟຟ້າລົດໂດຍສານປະຈຳທາງດັ່ງກ່າວ ຊຶ່ງການເຊົ່າພື້ນທີ່ ລຟມ ເພື່ອໃຊ້ເປັນທີ່ຈອດລົດໂດຍສານປະຈຳທາງ EV ມີໄລຍະເວລາການເຊົ່າທັງສິ້ນ 8 ປີ ນັບແຕ່ວັນສົ່ງມອບພື້ນທີ່. ລຟມ ພິຈາລະນາ ແລ້ວກະເຫັນວ່າການໃຊ້ພື້ນທີ່ດັ່ງກ່າວ ບໍ່ໄດ້ເຮັດໃຫ້ວັດຖຸປະສົງຂອງການເວນຄືນເດີມຕ້ອງເສຍໄປໂດຍສິ້ນເຊີງ ເພາະ ລຟມ ກັບຍັງສາມາດໃຫ້ບໍລິການກິດຈະການລົດໄຟຟ້າໄດ້ຕາມປົກກະຕິ ບໍ່ໄດ້ເສຍຫາຍຫຍັງຄັບ ຊຶ່ງເປັນໄປຕາມໄນຍະມາດຕາ 18 ແຫ່ງພະລາຊະບັນຍັດວ່າດ້ວຍການເວນຄືນ ແລະ ການໄດ້ມາຊຶ່ງອະສັງຫາລິມະຊັບປີ ພ.ສ. 2562. ນອກຈາກນີ້ ການອະນຸຍາດໃຫ້ ຂສມກ ໃຊ້ພື້ນທີ່ໃນເທື່ອນີ້ນະຄັບ ຈະເປັນການເພີ່ມສັກກະຍະພາບພື້ນທີ່ທີ່ພັດທະນາເຊີງພານິດ ແລະ ກໍພື້ນທີ່ທີ່ຍັງບໍ່ໄດ້ໃຊ້ປະໂຫຍດຂອງ ລຟມ ໃຫ້ເກີດປະໂຫຍດ ແລະ ກໍມີລາຍໄດ້ແກ່ ລຟມ ປະກອບກັບວັດຖຸປະສົງໃນການໃຊ້ປະໂຫຍດພື້ນທີ່ຂອງ ລຟມ ເພື່ອເປັນທີ່ຈອດລົດໂດຍສານປະຈຳທາງ EV ເປັນຕົ້ນ ເພື່ອໃຫ້ການບໍລິການປະຊາຊົນ ແລ້ວກໍຈະເປັນການເຊື່ອມຕໍ່ການເດີນທາງໃຫ້ກັບຜູ້ໃຊ້ລົດໄຟຟ້າ ຊຶ່ງຈະສົ່ງເສີມໃຫ້ປະຊາຊົນຫັນມາໃຊ້ບໍລິການຂົນສົ່ງສາທາລະນະຫຼາຍຂຶ້ນ, ສົ່ງຜົນໃຫ້ ລຟມ ມີຈຳນວນຜູ້ໃຊ້ບໍລິການລົດໄຟຟ້າ ແລ້ວກໍມີລາຍໄດ້ເພີ່ມຂຶ້ນຕາມມາດ້ວຍ ເພິ່ນວ່າ ຄັບ. ຂສມກ ເພິ່ນມີແຜນລົງນາມໃນສັນຍາພື້ນທີ່ ເຊົ່າພື້ນທີ່ນີ້ນະຄັບ ຮັບມອບພື້ນທີ່ໃນເດືອນພຶດສະພາ 69 ຄັບ ກໍເດືອນນີ້ຕົວະເນາະ ໂດຍ ຂສມກ ແຈ້ງວ່າຈະຕ້ອງໃຊ້ເວລາໃນການປັບປຸງພື້ນທີ່ປະມານປີໜຶ່ງ ນັບຈາກວັນຮັບມອບພື້ນທີ່ ເປັນຕົ້ນວ່າປັບປຸງລານຈອດລົດ, ກໍ່ສ້າງຫຼັງຄາຄຸມລົດ, ຕິດຕັ້ງລະບົບອັດປະຈຸ ໝ່ອງຊາດໄຟນັ້ນລະຄັບ ອັດປະຈຸໄຟຟ້າ ໂອ້ ເວົ້າຫຼູຫຼາເນາະ ທີ່ໝ່ອງຊາດໄຟລົດນັ້ນລະໄປ ຊຶ່ງຈະແລ້ວເສັດໃນຊ່ວງໃກ້ຄຽງກັບກຳນົດການຮັບມອບລົດງວດທີ 1 ໃນເດືອນເມສາ 2570.